ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ، ܐܝܓܗ ܕܝܬܘܢ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܩܠܐ ܕܥܘܕܪܢܐ ܥܡ ܫܘܚܠܦ̈ܐ. ܝܘܚ ܓܘ ܦܐܬܐ ܕ86 ܡܢ ܚܘܕܪܐ ܕܥܕܬܐ ܕܡܕܢܚܐ، ܘܫܘܚܠܦܐ ܕܬܪܝ ܡܢ ܩܠܐ ܕܬܫܥܐ، ܗܘ ܕܝܠܗ ܒܪܘܟܐ ܗܘ ܕܡܪܡ. ܘܐܗܐ ܩܠܐ ܐܝܬܠܗ ܬܪܝ ܩܠܢ̈ܐ، ܚܕ ܝܠܗ ܪܒܐ slow، ܚܕ ܝܠܗ ܪܒܐ ܡܠܝܣܬܐ. So ܩܠܐ ܩܕܡܝܐ ܒܙܡܪܚ ܠܗ: ܠܚܝܐ ܝܐ ܬܫܒܘܚܬܐ ܐܠܗܐ ܒܨܝܘܢ، ܠܚܘܦܝܐ ܬܘܕܝܬܐ ܡܪܐ ܕܟܠܐ، ܕܝܗܒܬ ܠܢ ܒܚܢܢܟ ܥܘܡܪܐ ܡܫܝܢܐ، ܨܠܝܒܟ ܡܪܢ ܗܘܐ ܠܚܢܫܐ ܕܙܝܚܘܟ، ܘܫܘܐ ܠܟܠܢ ܒܝܕ ܪ̈ܚܡܝܟ ܠܥܘܡܪܐ ܡܫܒܚܐ، ܢܚܙܝ ܟܢܘܫܝܢ ܒܫܡܝܐ ܘܢܙܡܪ ܠܟ ܫܘܒܚܐ. ܬܟܠܝܬܐ ܕܙܕܝܩܘܬܐ، ܬܪܥܟ ܡܪܢ ܨܒܐ ܕܝܩܘܫ ܚܢܢܐ ܥܢܝܢ، ܗܒ ܠܝ ܕܥܘܠ ܘܬܩܒܠ ܒܪ̈ܚܡܐ ܕܫܠܚܘܟ، ܕܬܘ ܐܝܬܟ ܡܢ ܚܝ̈ܐ ܕܟܠܗܘܢ ܦܪܦܐ، ܕܬܘ ܡܙܕܩܐ ܕܡܓܢ ܠܐܝܠܝܢ ܕܩܪܝܢ ܠܟ. ܙܕܝܩܐ ܡܪܝ ܛܘܬܪܝܣܝ ܕܝܢܟ، ܗܘ ܕܡܙܕܩ ܡܓܢ ܚܛܝ̈ܐ ܐܢܬ ܐܝܬܝܟ ܡܪܝ. ܦܬܚ ܠܝ ܐܦ ܠܬܪܥܐ ܕܥܘܠ ܐܬܩܒܠ، ܐܝܟ ܕܫܬܘܕܝ ܒܣܒܪܬܟ ܠܐ ܬܚܠܙܢ. ܫܓܪ ܒܢܚܝܠܘܬܐ ܡܚܢ ܒܫܒܛܐ ܕܐܪܥܠܡ، ܓܢܟ ܡܫܝܚܐ ܩܪܢܐ ܣܚܘܦܝ ܠܥܘܠ ܕܒܒܘ. ܩܠܐ ܬܪܝܢܐ ܡܕܒܘܚܐ ܟܐ ܒܘܫ ܡܠܝܙ ܘܒܘܫ ܡܕܢܚܝܐ ܝܠܗ ܒܚܙܝܬܘܢ. ܠܚܝܐ ܝܐ ܬܫܒܘܚܬܐ ܐܠܗܐ ܒܨܝܘܢ، ܠܚܘܦܝܐ ܬܘܕܝܬܐ ܡܪܐ ܕܟܠܐ، ܕܝܗܒ ܠܢ ܒܚܢܢܟ ܥܘܡܪܐ ܡܫܝܢܐ، ܨܠܝܒܟ ܡܪܢ ܗܘܐ ܫܘܪܐ ܠܚܢܫܐ ܕܙܝܚܘܟ، ܘܫܘܐ ܠܟܠܢ ܒܝܕ ܪ̈ܚܡܝܟ ܠܥܘܡܪܐ ܡܫܒܚܐ، ܢܚܙܝ ܟܢܘܫܝܢ ܒܫܡܝܐ ܘܢܙܡܪ ܠܟ ܫܘܒܚܐ. ܬܟܠܝܬܐ ܕܙܕܝܩܘܬܐ، ܒܬܪܥܟ ܡܪܝ ܨܒܐ ܕܝܩܘܫ ܚܢܢܐ ܥܢܝܢ، ܗܒ ܠܝ ܕܥܘܠ ܘܬܩܒܠ ܒܪ̈ܚܡܐ ܕܫܠܚܘܟ، ܕܬܘ ܐܝܬܟ ܡܢ ܚܝ̈ܐ ܕܟܠܗܘܢ ܦܪܦܐ، ܐܢܬ ܡܙܕܩܐ ܕܡܓܢ ܐܝܠܝܢ ܕܩܪܝܢ ܠܟ. ܘܠܡܪܢ ܫܘܒܚܐ ܘܐܝܩܪܐ ܘܝܗܒܢܐ ܕܡܘܗܒ̈ܬܐ ܩܐ ܥܕܬܐ. ܡܪܢ ܒܪܟ ܠܘܟܘܢ ܟܠܘܟܘܢ ܡܘܚܒ̈ܐ، ܕܟܪܝܬܘܢ ܠܢ ܓܘ ܨܠܘܬܘܟܘܢ. ܗܠ ܓܗܐ ܕܬܦܩܚ ܒܝܘܟܘܢ ܒܚܠܩܝ̈ܬܐ ܐܚܪ̈ܢܐ، ܡܪܝܐ ܝܗܒܠܢ ܚܝ̈ܐ ܘܚܝܚ، ܐܡܝܢ.